ສ່ວນໂຕນີ້ແມ່ໃຫຍ່ເບດຈະມາທົດລອງໃຫ້ພີ່ນ້ອງເບິ່ງ ກໍຄືແມ່ໃຫຍ່ເບດຈະປະຖົ່ວງອກຂອງແມ່ໃຫຍ່ເບດນີ້ຫັ້ນໄວ້ຂ້າງນອກ ອຸນຫະພູມປົກກະຕິພີ່ນ້ອງ. ແມ່ໃຫຍ່ເບດກໍຊິຖືໄປຂາຍນຳ ແລ້ວກໍກັບມາກໍຕັ້ງໄວ້ໃນອຸນຫະພູມປົກກະຕິ. ອັນນີ້ຄືຖົ່ວງອກແມ່ໃຫຍ່ຈະຕັ້ງໄວ້ຂ້າງນອກ. ພີ່ນ້ອງທາງບ້ານສົງໄສວ່າ ບັກຖົ່ວງອກແມ່ໃຫຍ່ເບດນີ້ຫັ້ນຕັ້ງຢູ່ນອກໄດ້ບໍ່? ແມ່ໃຫຍ່ເບດຈະຕັ້ງໃຫ້ພີ່ນ້ອງເບິ່ງເລີຍ. ມື້ນີ້ກໍຄືຢູ່ໃນອຸນຫະພູມປົກກະຕິເດີພີ່ນ້ອງ. ມາຖ້າຕິດຕາມເບິ່ງນຳກັນວ່າເຂົາຈະມີການປ່ຽນແປງຈັ່ງໃດ. ມາຖ້າຕິດຕາມເບິ່ງນຳກັນເດີ. ອັນນີ້ຈະເປັນຖົ່ວງອກທີ່ແມ່ໃຫຍ່ເບດໃຫ້ພີ່ນ້ອງເບິ່ງມື້ເຊົ້ານີ້ເນາະ ກໍຄືແມ່ໃຫຍ່ເບດຈະເອົາມາຕັ້ງໄວ້ໂດຍທີ່ບໍ່ຕ້ອງໃສ່ຕູ້ເຢັນພີ່ນ້ອງ. ຖົ່ວງອກກໍຍັງສະພາບຄົງເດີມເດີພີ່ນ້ອງ ນັບຈາກເຮົາລຸກມາລ້າງເນາະ 3 ໂມງເຊົ້າ 3 ໂມງເຊົ້າມານັບຕອນນີ້ແມ່ໃຫຍ່ເບດມາເບິ່ງຕອນ 8 ໂມງກາງຄືນ ໄດ້ 17 ຊົ່ວໂມງພີ່ນ້ອງ. 7 ຊົ່ວໂມງ ຄືອັນນີ້ຖົງປິດປາກເດີພີ່ນ້ອງ. ໂຕນີ້ລະຖົງປິດປາກແບບອັນທົ່ວໄປຫັ້ນນະ ຈະອອກໃບຂຽວເນາະ ຈະອອກໃບຂຽວ. ແຕ່ຖ້າວ່າພີ່ນ້ອງຈະຕ້ອງຂາຍເບິດມື້ຫັ້ນນະ ແນະນຳໃຫ້ເປັນຖົງແບບນີ້. ຖ້າເປັນຖົງຂຸ້ນກໍຈະດີ. ອັນນີ້ຄືຖົງທີ່ແບບວ່າເຮົາກໍປະຢັດຕົ້ນທຶນໄປອີກແບບໜຶ່ງຫັ້ນນະ. ກໍຄືສະພາບຖົ່ວງອກກໍເທົ່າທີ່ເຫັນເລີຍພີ່ນ້ອງ ບໍ່ມີນ້ຳອອກມາເດ້. ນ້ຳກົ້ນຖົງກໍບໍ່ໄດ້ຄາຍນ້ຳພີ່ນ້ອງ. ອັນນີ້ຄືຖົ່ວງອກຈາກລາຊານົນຟາມ ກໍສາມາດຂາຍໄດ້ເບິດມື້ເລີຍ ໂດຍທີ່ບໍ່ຕ້ອງເຂົ້າຕູ້ເຢັນ ບໍ່ມີບັນຫາເລີຍນີ້. ກໍສະພາບຖົ່ວງອກປົກກະຕິ ບໍ່ອອກເຫື່ອ ແລ້ວກໍບໍ່ເປື່ອຍພີ່ນ້ອງ ບໍ່ຍຸບ ບໍ່ຍຸບໂຕ ຍັງສ່ຳເກົ່າພີ່ນ້ອງ ຍັງແຂງ ຍັງແຂງທົນຢູ່ນີ້. ຖົ່ວງອກທີ່ປະຢູ່ຂ້າງນອກ 17 ຊົ່ວໂມງພີ່ນ້ອງ. ສຳລັບພີ່ນ້ອງທາງບ້ານເນາະ ສົນໃຈອຸປະກອນປູກຖົ່ວງອກ ສາມາດອຸດໜູນທາງລາຊານົນຟາມໄດ້. ປູກບໍ່ເປັນ ບໍ່ເຄີຍມີປະສົບການ ບໍ່ເຄີຍຮູ້ກ່ຽວກັບການປູກຖົ່ວງອກ ແວ່ມາຫາລາຊານົນຟາມໄດ້ເດີພີ່ນ້ອງເດີ. ທາງເຮົາຈະມີໃນຖົ່ວແຂກດຳ ມີຂາຍຕະຫຼອດທັງປີເລີຍພີ່ນ້ອງ ແລະທີ່ສຳຄັນ ປະສົບການຈິງທີ່ທາງລາຊານົນຟາມຖ່າຍທອດໃຫ້ພີ່ນ້ອງ ກໍຄືທາງເຮົາເອງກໍປູກຖົ່ວງອກເຊັ່ນດຽວກັນພີ່ນ້ອງ ໃຫ້ຄຳແນະນຳ ດູແລຕະຫຼອດອາຍຸການປູກຖົ່ວງອກເລີຍພີ່ນ້ອງ. ເຮົາຈະມີແປ້ງກັນເຊື້ອລາສີບົວ ພີ່ນ້ອງປູກຖົ່ວງອກໄວ້ຂາຍນີ້ค่ะ ສຳຄັນເລີຍພີ່ນ້ອງ ກ່ຽວກັບແປ້ງກັນເຊື້ອລາຕ້ອງໄດ້ໃສ່ເດີພີ່ນ້ອງເດີ. ແລະເຮົາຈະມີອາຫານເສີມຂວດດຽວຈົບພີ່ນ້ອງ ເຮົາບໍ່ຕ້ອງໃສ່ຫຼາຍຂວດຫຍຸ້ງຍາກ. ອັນນີ້ຄືທາງຟາມຂອງເຮົານະ ເຄີຍພໍ້ບັນຫາທີ່ວ່າໃສ່ແລ້ວລະລືມ ເຮົາກໍເລີຍເອົາໂຕທີ່ມັນເໝາະສົມກັບພີ່ນ້ອງທາງບ້ານ ຄືເອົາຂວດດຽວຈົບເລີຍພີ່ນ້ອງ. ຢ່າລືມອຸດໜູນທາງລາຊານົນຟາມເດີພີ່ນ້ອງເດີ. ຕິດຂັດບ່ອນໃດປຶກສາໄດ້ກ່ຽວກັບການປູກຖົ່ວງອກແບບລະບົບນ້ຳວົນອັດຕະໂນມັດ. ແມ່ໃຫຍ່ເບດໄຂຂໍ້ຂ້ອງໃຈໃຫ້ຫຼາຍບ້ານແລ້ວເດີພີ່ນ້ອງເດີ ກ່ຽວກັບຖົ່ວງອກຂອງແມ່ໃຫຍ່ເບດທີ່ວ່າເກັບຢູ່ໃນອຸນຫະພູມປົກກະຕິເນາະພີ່ນ້ອງ. ອຸນຫະພູມປົກກະຕິຄືນັບຈາກຕອນເກັບປະມານ 17 ຊົ່ວໂມງພີ່ນ້ອງ. ແມ່ໃຫຍ່ເບດລຸກລ້າງເນີ້ຍຕອນ 3 ໂມງເຊົ້າ ແມ່ໃຫຍ່ເບດມາເບິ່ງຕອນນີ້ຕອນ 8 ໂມງກາງຄືນພີ່ນ້ອງ ມາໄລ່ເບິ່ງໄດ້ 17 ຊົ່ວໂມງພີ່ນ້ອງ. ສະພາບຖົ່ວງອກກໍຍັງປົກກະຕິ. ຖົ່ວງອກນະພີ່ນ້ອງ ຖ້າວ່າເຂົາຢູ່ໃນຖັງແລ້ວແຫຼະ ເຂົາຢູ່ໃນຖັງແລ້ວເຂົາມີສຸຂະພາບດີ ເຂົາກໍສາມາດເກັບເອົາໄວ້ຂ້າງນອກນີ້ຮະ ໂດຍທີ່ເຮົາບໍ່ເອົາເຂົ້າຄວາມເຢັນຫັ້ນນະ ມັນຈະໄດ້ຢູ່ 24 ຊົ່ວໂມງພີ່ນ້ອງ. ຖືວ່າທຳມະດາ ຖືວ່າຖົ່ວງອກເຮົາໃຊ້ໄດ້ ບໍ່ມີການຍຸບ ບໍ່ມີການຄາຍນ້ຳ ຜ່ານພີ່ນ້ອງ. ຝາກຕິດຕາມລາຊານົນຟາມນຳເດີ.